ଆଜ୍ଞା ନମସ୍କାର। ଆଜ୍ଞା ଦେଖୁନ୍, ଇଟା ହଉଛେ ମିନି ପୋକୋ ପେନ୍, ବୁଝଲେ କି ନାଇଁ ଆଜ୍ଞା? ଇଟା ଆଜ୍ଞା 10 ଟଙ୍କା, 12 ଟଙ୍କା MRP ଅଛେ, ବୁଝଲେ କି ନାଇଁ ଆଜ୍ଞା? ଆପଣଙ୍କର ଲାଗି ହୋଲସେଲ୍ ପ୍ରାଇସ୍‌ରେ 10 ଟଙ୍କା ପଡ଼ବା। ହେଲା, ଦେଖୁନ୍, ବାବୁର ଚିତ୍ର ବି ଅଛେ ଆଜ୍ଞା। M size ଆଏ, 7 କେଜିରୁ 12 କେଜି ଆଏ, ଗୋଟେ ପଏଣ୍ଟ ଆଜ୍ଞା, ପୁରା ଫୁଲ୍ଲି କମ୍ଫର୍ଟେବୁଲ୍ ଆଜ୍ଞା, ଷ୍ଟାଣ୍ଡାର୍ଡ। ନେବେ ଆଜ୍ଞା ଇଟା? ନେବେ? ନାଇଁ, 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 ହଉ। ଦେଖୁନ୍, ଏଇଟା ହଉଛେ ଲଲିପପ୍। ଗୁଟେକେ ଆଜ୍ଞା 5 ଟଙ୍କା ବିକ୍ରେ, 2 ଟଙ୍କା ଆପଣଙ୍କୁ ପଡ଼ବା। ଏଇଟା ନେବେ ଆଜ୍ଞା? ଗୋଟେ ପିସ୍ ନେବେ ଆଜ୍ଞା, ପାଞ୍ଚ ପିସ୍? ହୋଲସେଲ୍ ପ୍ରାଇସ୍‌ରେ ତିନି ପିସ୍ ପଡ଼ବା ଆଜ୍ଞା। ଏଇଟା ଦେଖୁନ୍, ଆଉ ଦେଖୁନ୍ ଆଜ୍ଞା, ଏଇଟା ଦେଖୁନ୍, ଏଇଟା ଦେଖୁନ୍ ଆଜ୍ଞା। ଏଇଟା ଗୋଟେ ଟେଡି ବୟ ଅଛେ ଆଜ୍ଞା। ମାତ୍ର 50 ଟଙ୍କା ହୋଲସେଲ୍ ପ୍ରାଇସ୍ ହେ। ଆପଣଙ୍କର ବିକ୍ରି ଅଛେ ଆଜ୍ଞା 100 ଟଙ୍କା। ନେବେ ଏଇଟା? ପସନ୍ଦ କରବେ ଆଜ୍ଞା? ଆଜ୍ଞା? ଏଇଟା ପସନ୍ଦ କଲେ ଆଜ୍ଞା? ଆଜ୍ଞା, ହେଟା ନାଇଁ ଖାଉନ୍, ଆଉ ଚକୋଲେଟ୍ ନଉନ୍, ଚକୋଲେଟ୍। ଚକୋଲେଟ୍ ଖାଇଉନ୍, ଚକୋଲେଟ୍। ଚକୋଲେଟ୍ ଆଜ୍ଞା, ଚକୋଲେଟ୍, ଚକୋଲେଟ୍ ଖାଇଉନ୍। ଛାବା, ଛାବା ଆଜ୍ଞା, ଭେରି ଗୁଡ୍। ଦେଖୁନ୍ ଆଜ୍ଞା, ପ୍ୟାମ୍ପର୍ସ ନେମା ଆଜ୍ଞା? ଏ ଶୁଣ ଆଜ୍ଞା, ଦେଖୁନ୍। ଏଇଟା ହଉଛେ ଆଜ୍ଞା ଗୁଡ୍ ନାଇଟ୍ ଲିକ୍ୱିଡ୍ ଆଜ୍ଞା। ଏଇଟା ଗୁଡ୍ ନାଇଟ୍ ଲିକ୍ୱିଡ୍ ହେ। ରାତି ଲଗେଇଦେଲେ ନାଇଁ ଆଜ୍ଞା, ସବୁ ମଶା ପରଛା ହେଇଯିବ। ଏଇଟା ନେବେ? ହଁ, ଦେଖୁନ୍, ଦେଖୁନ୍ ଆଜ୍ଞା, ଦେଖୁନ୍, ଧରୁନ୍, ଧରୁନ୍। ହଁ ଆଜ୍ଞା, ଠିକ୍, ଠିକ୍। ଆଜ୍ଞା, ଆଉ ଗୋଟେ ଖାଇଦଉନ୍ ଚକୋଲେଟ୍‌ଟେ। ସାବାସ୍ ଆଜ୍ଞା। ଭଲ୍, ଭଲ୍ ଆଜ୍ଞା, ଭଲ୍, ଭଲ୍। ବିସ୍କୁଟ୍ ଡବାଟେ ନେବେ ବେଲେ ଆଜ୍ଞା, ମାତ୍ର ଆଜ୍ଞା 30 ଟଙ୍କା ପଡ଼ବା, ଅଧା କିଲିଆ ଡବା ଆଏ। ହେଟା ନାଇଁ ଖାନ୍ ଆଜ୍ଞା। ଆଜ୍ଞା, ଆଦେ। ଖାଇନଉନ୍ ଟିକେ। ଆଁ କରୁନ୍। ଭେରି ଗୁଡ୍ ଆଜ୍ଞା। ବଢ଼ିଆ। ବେଲେ କେନ୍ଟା କରିବା? ପ୍ୟାମ୍ପର୍ସ ନେମା କି ଟେଡି ବୟ ନେମା? କେନ୍ଟା ନେମା ଆଜ୍ଞା? ଇଟା ନେମା? ଇଟା ନେମା? କେନ୍ଟା ନେମା ଆଜ୍ଞା କହୁନ୍? ଟେଡି ବୟ ନାଇଁ ଆଜ୍ଞା? ଇଟା ଟେଡି ବୟ ନେବେ? ପ୍ୟାମ୍ପର୍ସ ନଉନ୍ ଆଜ୍ଞା, ଇଟା ବି ନଉନ୍। ଇଟା ବି ନଉନ୍ ଆଜ୍ଞା, ଇଟା ନେମା? ଓ, ଟେଡି ବୟ ନେବେ ଆଜ୍ଞା, ହଉ, ହଉ, ଠିକ୍, ଠିକ୍ ଆଜ୍ଞା, ଠିକ୍। ହଁ, ଆଜ୍ଞା, ହଁ। ଠିକ୍, ଠିକ୍ ଆଜ୍ଞା, ଠିକ୍। ଠିକ୍ ଆଜ୍ଞା। ବିସ୍କୁଟ୍ ଖଣ୍ଡେ ଖାଇବ ଆଜ୍ଞା? ଆଁ କରୁନ୍, ଆଁ କରୁନ୍, ଆଁ, ସାବାସ୍। ଖାଇନଉନ୍, ଖାଇନଉନ୍, ଖାଇନଉନ୍। ଓ, ଆଜ୍ଞା, ଆଜ୍ଞା। ମୁଇଁ ଖାଇନେଲି ଆଜ୍ଞା।